ໃຫ້ກູຊ່ວຍແດ່ ກູຕາຍແນ່. ຖາມວ່າກູຊັງຫຍັງທີ່ສຸດ. ຮັລໂຫຼ ສະບາຍດີທຸກຄົນເນາະ. ມື້ນີ້ຊິມາເລົ່າປະສົບການອັນໃດອັນໜຶ່ງທີ່ແບບອົນລະຄຸກແຮງຈົນແບບເຫື່ອຂີ້ແຮ່ອອກຫັ້ນນະ. ດຽວໄປເບິ່ງຄລິບນຳກັນ. ຄືຕອນນີ້ເຮົາກຳລັງຈະເດີນທາງກັບລາວເນາະ ແຕ່ແບບໃນລະຫວ່າງການເດີນທາງນີ້ນະ ຄືແບບຂ້ອຍຕ້ອງຟ້າວໄງ ແລ້ວທາງທີ່ໄປມີແຕ່ຄັນໄດ. ເຊີ້ຍ ຄັນໄດຫຼາຍເກີນ. ແລ້ວກູກໍຕ້ອງມາເຈີຄັນໄດ. ເບິ່ງຈາກສະພາບແລ້ວ ຂ້ອຍວ່າຂາຂ້ອຍລອຍກ່ອນເທື່ອຊິໄປຮອດ. ຕ້ອງເດີນ ແລ້ວຂ້ອຍກໍຕ້ອງ ຕ້ອງສູ້ ຍ່າງອີກຕໍ່ໄປ. ຕອນນີ້ຂ້ອຍກຳລັງຊິຍ່າງມາຖ້າລົດເນາະ ເພື່ອ ມາຢູ່ນີ້ແລ້ວກໍເປັນນັກເດີນ ສະຖານີລົດໄຟ. ແຕ່ກະນັ້ນແຫຼະ ຂ້ອຍຕ້ອງໄດ້ຂຶ້ນຄັນໄດ ລົງຄັນໄດ ຂຶ້ນຄັນໄດ ລົງຄັນໄດ ເປັນຈັກເທື່ອ ຈັກກີ່ພັນຮອບ. ຂ້ອຍວ່າເຫື່ອຂີ້ແຮ່ຂ້ອຍມັນອອກແລ້ວຕອນນີ້ນະ. ໂອ້ຍ ຕອນນີ້ ແມ່ ລົດອອກ 9 ໂມງ ແຕ່ກູຍັງຢູ່ນີ້ ກູຍັງບໍ່ຮອດຄິວລົດຢູ່. ນັ້ນແຫຼະ ຖ້າຖາມວ່າສູ້ຊີວິດສ່ຳໃດ ຕ້ອງຟ້າວອະ ຕ້ອງຟ້າວ ເພາະວ່າລົດອອກ 9 ໂມງເລີຍນະ ແຕ່ວ່າຕອນນີ້ອະ ຂ້ອຍຍັງບໍ່ຮອດຊ້ຳ. ຕອນນີ້ກໍ 9 ໂມງແລ້ວ ແຕ່ຂ້ອຍຍັງບໍ່ຮອດຄິວລົດດ້ວຍ. ຂ້ອຍຕ້ອງຟ້າວ ຂ້ອຍກໍບອກອ້າຍວິນໄປວ່າ ໄວໆແດ່ເດີອ້າຍ. ໄວຈິງ ຫົວແທບພື້ນ. ໂອ້ຍ ຕອນນີ້ຂ້ອຍເລີ່ມບໍ່ແນ່ໃຈແລ້ວແຫຼະວ່າຂ້ອຍຟ້າວ ຫຼື ອ້າຍວິນລາວຟ້າວກັນແນ່ເນຍ. ບໍ່ໜ້າບອກລາວເລີຍ. ໂອເຄ ແຕ່ກໍຕ້ອງຂອບໃຈລາວເນາະ ລາວມາສົ່ງເຮົາຮອດສະຖານີລົດໄຟຈຸດໝາຍປາຍທາງຂອງເຮົາຈົນໄດ້. ແຕ່ຂ້ອຍກໍຕ້ອງມາເມື່ອຍນຳ ເພື່ອຍ່າງຂຶ້ນໄປຊັ້ນເທິງ ຂຶ້ນໄປຊື້ປີ້. ໂອ້ຍ ນີ້ແຫຼະ. ມຶງດູສະພາບກູ ຄົນຈະລອດໄໝ? ໃນທີ່ສຸດກູກໍມາເຖິງ. ມັນຈະໄມ່ທັນ ດຽວຈະໄມ່ທັນຢູ່ແລ້ວ. ຊິທັນບໍ່ ຊິທັນບໍ່ ຈົ່ມໄວ້ໃນໃຈເນາະ. ໂອເຄ ດຽວເຮົາຟ້າວໄປຊື້ປີ້ເນາະ ແລ້ວເຮົາກໍຈະມາລຸ້ນກັນວ່າເຮົາຈະທັນບໍ່. ແຕ່ສຳລັບໃຜຊິກັບທາງລົດໄຟເນາະ ແນະນຳໃຫ້ມາຈອງປີ້ລົດກ່ອນ ເພາະສະນັ້ນມັນຈະເຕັມ. ຮາຍ ໂຊກດີໄປເນາະ ເຮົາໄດ້ປີ້ມາແລ້ວ. ມານັ່ງຖ້າເພື່ອຊິຮອດໂມງເນາະ ຮອດລົດໄຟອອກ 9 ໂມງ 50 ເຮົາມາຮອດກໍ 9 ໂມງ 30 ພໍດີ. ເລີດໄໝລະ? ໄອ້ ໄດ້ເວລາລົງໄປຫາລົດໄຟແລ້ວ. ແນະ ຫຼິ້ນຕະຫຼົກກັບຂ້ອຍອີກແລ້ວ ເຈີຄັນໄດອີກແລ້ວ. ຄັກ ຊີວິດນີ້ ຊີວິດນີ້ ພໍແຕ່ຄັນໄດ. ຂະບວນລົດໄຟຂອງເຮົາມາຮອດແລ້ວ ຈະໄດ້ກັບບ້ານແລ້ວ ດີໃຈເວີໆເລີຍ. ໂອເຄ ດຽວເຮົາຈະຍ່າງໄປຫາບ່ອນນັ່ງຂອງເຮົາເນາະ ເຊິ່ງບ່ອນນັ່ງມັນຈະຂຽນຢູ່ໃນປີ້ລົດໄຟນັ້ນ. ໄປຊອກຫາບ່ອນນັ່ງກັນ ແລ້ວກໍ ນີ້ ເຮົາເຈີບ່ອນນັ່ງຂອງເຮົາແລ້ວ ເປັນບ່ອນນັ່ງທີ່ເຮົາຕ້ອງຂັດຄໍແນ່ນອນ. ລົດໄຟອອກແລ້ວ ເພື່ອຮອດລາວອີກເທື່ອໜຶ່ງກໍຕື່ນເຊົ້າ ເຊົ້າພໍດີ. ສະນັ້ນ ນອນຖ້າ ທະເດນ ຍັງບໍ່ຮອດລາວ ແຕ່ເຊົ້າກ່ອນ. ໂອເຄ ໃນທີ່ສຸດເຮົາກໍຮອດສະຖານີລົດໄຟໜອງຄາຍເນາະ ເພາະສະຖານີລົດໄຟສຸດທ້າຍມັນມາຢຸດທີ່ໜອງຄາຍ. ແລ້ວໃນທີ່ສຸດເຮົາກໍມາຮອດສະຖານີລົດໄຟໜອງຄາຍ. ຢ້ຽມຂ້າມດ່ານກັນ ຂໍຕິດລົດໄປນຳ ຂຶ້ນໄປເລີຍ. ກ່ອນທີ່ຈະອອກຂະບວນລົດ ໂປຣດຕວດດູສິ່ງຂອງໃນສຳພາລະຂອງທ່ານໃຫ້ຖືກຕ້ອງຄົບຖ້ວນ. Attention please. Welcome to Nong Khai. ດຽວເຮົາຈະມາຂຶ້ນຕຸກໆຄັນນີ້ເນາະ ເພື່ອຈະໄປຈ້ຳບັດຢູ່ທີ່ດ່ານໄທກັນ. ໃນໃຈ ຄິດໃນໃຈບອກ ຢ່າລໍລາວເງິງຍົກລໍ້ກັບປານນັ້ນນະ ຄົນຂຶ້ນແທບເຍອະ ແຕ່ຂ້ອຍກໍແບບຍັງຂຶ້ນ. ໄປເບິ່ງຈາກການບິດລົດແລ້ວ ພຶງແທ້ໆ ຫົວກູນີ້ພຶງແທ້ໆ. ດຸດັນ ໄມ່ເກງໃຈໃຄ. ແຮງຈິງ. Yes ມາຮອດດ່ານແລ້ວ ດຽວເຮົາຈະຍ່າງເຂົ້າໄປຈ້ຳບັດ. ໄປ ໄປສຸດເຂດແລ້ວກັນ ໄດ້ເວລາກັບບ້ານແລ້ວ. ເຮົາຍ່າງໄປທາງນີ້ເລີຍ. ດຽວເຮົາມາຕໍ່ຄິວຈ້ຳບັດຢູ່ບ່ອນນີ້ເນາະ. ອັນທີ່ຈິງເຂົາກໍບໍ່ໃຫ້ຖ່າຍ ແຕ່ຊີວິດນີ້ຂ້ອຍຄືມີ ແຕ່ລອຍມາໄດ້ສ່ຳນີ້. ມາແລ່ນຂຶ້ນລົດບັສຄັນນີ້. ເອີ ນັ້ນແຫຼະ ຂ້ອຍແລ່ນມາຕັ້ງແຕ່ກຸງເທບແລ້ວ ແລ້ວຂ້ອຍກໍຍັງມາແລ່ນຢູ່ລາວ. ຂ້ອຍຢ້ານບໍ່ທັນລົດໄງ ກໍແບບຟ້າວກັບແດ່ ຄິດຮອດອີ່ແມ່. ໂອເຄ ແລ້ວຫຍັງຮູ້ບໍ່? ຂ້ອຍຕ້ອງມາເຈີຫຍັງຢູ່ເທິງລົດ? ໃນລະຫວ່າງການເດີນທາງເນາະ ຂ້ອຍຂຶ້ນມາຮອດລົດປຸບ ລົດມັນກະກຳລັງອອກເດີນທາງໄປແບບນີ້ເນາະ ແຕ່ເດີນທາງໄປຮອດສາຍນັ້ນ ອ້າຍໂຊເຟີກຳລັງຂວ້າມຂວາພໍດີ ອ້າຍໂຊເຟີລາວຫຼັບຊຸມເຈົ້າ. ໂອ້ຍຟ້າ ລາວຄືຊິຫຼັບແທ້ ເອື້ອຍ ລາວຄືຊິຫຼັບແທ້ ລາວຕ້ອງເບິ່ງ. ນັ້ນແຫຼະເນາະ ເຮົາກໍເປັນແບບລູກເຮືອທີ່ດີໄງ ເຮົາກໍ ບໍ່ແມ່ນລູກເຮືອທີ່ດີ ລູກເຮືອທີ່ຮັກຊີວິດ ເຮົາກໍຕ້ອງໄປທວງລາວກ່ອນ ເຮົາຢ້ານລາວຫຼັບໄງ ແຕ່ກໍແບບບໍ່ເປັນຫຍັງ. ຈາກນັ້ນມາກະ ອ້າຍໂຊເຟີລາວໄປສົ່ງເຮົາຮອດຝັ່ງຢ່າງປອດໄພ. ຮອດລາວແລ້ວ ດີໃຈເວີ. ດຽວເຮົາຈະໄປກັບບ້ານ ໂດຍການເອີ້ນກອກໆມາຮັບ ແລ້ວເຮົາກໍຈະກັບບ້ານ ແລ້ວໄປເຈີກັນ EP ໜ້າວ່າເຮົາໄປເຮັດຫຍັງແດ່. ບາຍ.